ูลูลูน้ำมูลูลิมยานี่เอาเลยกล้วยแม่กวางไปเลยที่เพี้ยกบอ่ะแล้วทำไมไม่เปล่าวะเนี่ยอันนี้น้ำมูอันนี้น้ำมูจังตะมีอยู่ในงานไว้เปียดออกมาแกล่ะแกตาล่ะแล้วกูไปกฤษดาสิรุทุๆบ่ตูมามีจ้อสิลาจินเน่ซุโลอ๋อลาๆๆแท้เว้ยครับมีจ้อเอ๋ยดิมาทุๆลาเฮ้ยมีจ้อมาๆเฮ้ยแล้วกูลามีบ่ล่ะเดี๋ยวนี้บากฤษดาสิรุลาอะเลยดิมาลีทุๆบ่ตุ้มมาอุ้ยจินเน่ซุโลไลฟ์ปุ๊บไปดามาม่าจ๋อตานะมามีเน่พ่อพูเร่งกวามรู้มาม่าจ๋อไลฟ์เก็บมาล่ะตุ้ยลามีจ๋อตาเล่ทุๆอ่ะนี่โอ้ตึกฉิดดาอะห่าเมียสวยกันမျိုးกันเป็ดแม่กิส่าดิหนีไม่รู้ชอกลงนี่ดิแม่หมูคลีชื่อมานี่บ้าได้ชอกเปียวเนี่ยแหละไม่เปียวรู้มาไม่ย่าราแม่อี้เนี่ยตูอ่ะเปียวมาติมาเลยအခုဆိုလို့ရှင်သူလုံးလို့နမ်းမို့လို့လင်မယားနှစ်ယောက်လဲကွဲမဲ့ကွာမဲ့တွေဒီဖြစ်ကုန်ပြီအဲ့လိုမပြောပါနဲ့အရင်နမ်းမို့ရေအရင်နမ်းမို့ကြောင့်တမီးကိုမင်္ဂလာဝဲပြတ်တော့မယ်ဆိုတာရောထဲ့မပြောတော့ဘူးလားဟဲ့ဒီဖိတ်စာမှာငါယောက်ျားကိုပြင်ရောက်ပြီးမှမိုးတဲတဲနာမည်ပါလိုက်တာနဲ့ငါပုံဝင်ရှင်တခုလုံးငါအရှက်တခွဲအချိုးနဲ့ဖြစ်ကုန်မယ်ငါမိသားစုမှာငါမျက်နှာမဖော်နိုင်အောင်ဖြစ်မယ်ဆိုတာနင်နားမလဲဘူးလားခုချိန်ချင်းဒီမသိသေးတာလားဟမ်ကဲနမ်းမွေတော်ပါတော့ဟာပထမတစ်ခေါက်ပြဿနာရှာတော့အလုံးဝိုင်းရှင်းပေးခဲ့ပြီအခုတော့ထပ်ပြီးပြဿနာမရှာပါနဲ့တော့တော်ပါတော့နမ်းမွေပြဿနာရှာတာမှမဟုတ်တာအခုတော့မှตาလေးကလိုက်ဖို့ပါဆိုလို့သူ့စီကိုလိုက်ဖို့ပေးတာသမီးလိုက်ချင်လိုက်သွားလေသမီးမလိုက်တော့ပါဘူးသူမနောင်းလေးမလိုက်ခဲ့ပါဦးနော်ကဲตาလာပြန်အောင်သွားပြီနော်ဒီတိုင်းဆိုရင်တော့နန်းမူကထပ်ပြီးတော့ပြဿနာရှာနိုင်တယ်ဤဟမ်ညနာပြရမှာတည်တည်နဲ့ထင်လင်းမူတို့မိဘစီတွားပြီးညှိနှိုင်းရမှာတော့လွယ်မယ်မထင်ဘူးသမီးရဲ့ဒီကိစ္စတော့တော်တော်လုံးမိသားလိုက်ပါတယ这样的家嘞，你说给上来都得修的嘛。不过你要一心没对别的，如果对呀，容易在外面闹得歪天邪地。对嘞，你说给上来，我完全不能批评。不困了吧嘞？不是你妈的帮俺们洗吧？但没过谁没搞那的苦啊！你说给上来不得病，得苦没待命了。အဲ့တော့တဲတောက်တဲ့ပြင်မှန်းနေရတာကိုကိုထိုင်ကြည့်နေရတာပေါ့အတိမပေးလို့ဆိုတာလည်းတမင်လို့ထားတာမဟုတ်ပါဘူးဒီချိုးလေးရဲ့တံတားအတဲတောက်ထိုင်ပြင်မှန်းလို့ရှိနေတာဟိမာအော်ကိုဘကအကူညီပေးနေတာရှိလို့ရှင်တဲချင်းကိုပြောတော့ဟိမာတဲဒီတစ်ပတ်တော့ကြာပါနဲ့လေတဲမမိတာအခုမွေးနေမလားဒါပဲဘာစီစဉ်ရှိလဲဟောဒီနေ့လိုပဲအိမ်မှာဆုံးကမလားဒီနေ့တော့မိဘမိတ်ကြီးဟာကလေးတွေကိုမနေ့ကနေ့နေ့စာကြွေးဖို့ဟိုအားလုံးစီရတာဟိုအဲ့ဒါတဲဘယ်လိုသဘောရလဲသူလောက်တာလဲဟိုတဲသဘောကြတဲစီထဲမှာကျွန်တော်ဝင်နေတဲ့ပတ်သက်ပြီးတော့ဘာမှမရှိဘူးလား။အော်ဟာလေအရင်နေ့လည်းအဲ့လိုပဲဥစားပါ။ဒီနေ့ကျတော့အရင်နေ့တွေနဲ့မတူဘူးလေ။ဒီနေ့ကျတော့ရှင်အမေလည်းကျွန်တော်ဘုံမှာတူရှိနေမှာဆိုတော့တဲကိုလာစေချင်တယ်။ပြီးတော့အမေနဲ့လည်းပူပြီးတော့ရင်းနှီးမှုရစေချင်တယ်ပါ။တဲဖြစ်နိုင်မယ်ဆိုလို့ရှင်အဲ့ဒီတနေ့တော့ကျွန်တော်ချိန်ပေးလို့ရပါတယ်
ဒီတောက်ကြာလို့။အဲ့ဒီမလေးရော။ဆန်းစရာရှိရင်ဆန်းရအောင်။တင်းလည်းတွားစရာရှိသေးရဲ့နော်။ဘာလဲတင်းကပြန်လို့မလို့။တင်းရဲ့ခဏနေပါဦး။မျက်နှာလေးတော့မဝအောင်ကြည့်ရသေးဘူး။ဟုတ်ပါလေ။ကဲကြည့်ကြည့်အားဆိုလဲတဲပဲကုန်းစားလိုက်ပြစားစားအဲ့ဒါထန်ကြည့်စားစားပါစားဘောတဲမျက်နှာကျင်းပွားပြီးသားစားတိရတော့လည်းထင်တယ်အဲ့ဒါကုန်းစားเดี๋ยวนี่แหละน้ำมนต์เนี่ยดีตะคากระดกสะติดจ๋าล่ะป่วยผู้กว่าผู้ที่เราขึ้นเลยซอถูกป่ะเดี๋ยวเดี๋ยวตะคงสกามาอย่างเนี่ยไอ้ฉี่นี่ดีจ๋ากว่าอ่ะเมนูตะคู่ผิดดอมเลยซอแลงามีเล่มน่ะจิจ๋าป่าวโอเคป่ะเอ้ามนต์โหละฉันต้าลีเนี่ยน้ำมนต์เนี่ยอู้ลาขอดาป่ะสึกจ๋าป่ะน้ำมนต์มีเนี่ยเปลี่ยนไล่มาตัวอ่ะเปลี่ยนไม่ได้รู้ส่วนเราตรุตามีโอเมนเนี่ยเปลี่ยนแท้เลยครับฉันรู้จังเดี๋ยวรู้สึกซินแย่ตัวได้ส่วนเนี่ยฉันก็ไปตามมันมาครับจ๋าบาเลยกว่าเราอ่ะมีบ้าเลยตาลิมิตเนี่ยตองค้านมาป่ะถ้าพี่แม้เมนเนี่ยน้ำมนต์เนี่ยกระดกซะผิดแต่กิสาน้ำมนต์อ่ะงาเราบ้ามาไม่เปียวอ่ะเอ้าล่ะงาเนี่ยตัวเงินเนี่ยวินเลยซิโฟนเสร็จแล้วเมลไล่เลยกว่าမင်းကမင်းသမီးမင်္ဂလာဆောင်ပိစံနဲ့ပတ်သက်ပြီးတော့မင်းစရိဟောင်းနဲ့ပြန်ဆက်တယ်လို့တယ်ဆိုဟုတ်ပါတယ်အဲ့ဒါလည်းဟိုသမီးလေးမင်္ဂလာဆောင်ကိစ္စနဲ့ပတ်သက်ပြီးတော့ပဲပြန်ဆက်ဆွေးပြတာပါတခြားဘာမှမပါပါဘူးအဲ့ဒါတော့အနီတို့နားလည်ပေးပါတယ်ဒါပေမဲ့အဲ့ဒီကိစ္စကိုနှမ်းမောကနားမလည်နိုင်ဘူးဖြစ်နေတာအဲ့ဒါမင်းသဘောပေါက်တယ်နော်ညောမင်းနဲ့ပတ်သက်ပြီးတော့ငါသမီးနှမ်းမောကအရင်တော့အသေးမလို့ဖြစ်ခဲ့တယ်နော်အဲ့ဒါအောင်မင်းလည်းသိဒီတခါအဲ့ဒီလိုပြစမျိုးထပ်ပြီးတော့လုံးဝပြစ်စေချင်ဘူးတော့